རྡོ་རྗེ་འཆང་ཆེན་ཏི་ལོ་ནཱ་རོ་དང་། མར་པ་མི་ལ་ཆོས་རྗེ་སྒམ་པོ་པ། ཕག་མོ་གྲུ་པ་རྒྱལ་བ་འབྲི་གུང་པ། བཀའ་བརྒྱུད་བླ་མ་རྣམས་ལ་ཕྱག་འཚལ་ལོ། ལ་དྭགས་ཐྲུ་ཨེ་ཇི་གཟིགས་མཁན་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་ཡེ་སང་སྔན་ལ་ངེད་ཅག་རང་སྤྱན་ལམ་སྙན་ལམ་མ། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་ཞུ་ན། ཁོང་གི་དེ་ནས་སྐུ་ཚེ་མཛད་རྣམ་གྱི་འཕྲོ་ན། དེ་ནས་ཁག་ཆུང་ཆུང་གཉིས་དེ་ནས་བི་ཌི་ཡོ་གཉིས་ངེད་ཅག་རང་སྤྱན་ལམ་སྙན་ལམ་མ་ཕུལ་པིན། ཨི་བརྙན་ཐུང་ངུན་ལ་བདེན་པའི་དེ་ནས་མ་མང་པོ་མི་དེ་ནས་གཟིགས་སོག། བརྙན་ཐུང་དང་པོ་ལ་ 7000 ཐལ་ཅིག 17000། 17000 ཐལ་ཅིག་དེ་ནས་གཟིགས་ཚར་སོག། ཡང་བརྙན་ཐུང་གཉིས་པའང་ 7000 ནང་གྲངས་ཤིག་གཟིགས་སོག། དེ་ནས་དག་ས་གཟིགས་པའི་སྐྱིལ་འདུག། དེ་ཀ་ན་ང་ཨི་ཡོ་ཧ་གོ། དེ་ནས་ངེད་ཅག་ཚང་མ་ལ་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པ་མཛད་རྣམ་ནང་ཁོང་རྣམ་ཐར་གཟིགས་ཤེས་སི་འདོད་པ་འདུག། རྗེ་བཙུན་མི་ལ་རས་པ་དད་པ་ནང་མོས་གུས་འདུག། དེ་ནས་ད་ཨི་གཞུང་གཞུང་ན་ཕིངས་སེ་པོ་པོ་ཡ་ཁག་ཁག་ཆུང་ཨི་ཟུ་བ་རེས་ན་ཨ་ན་རེས་ན་དེ་ན་དེ་ན་སང་། དེ་ནས་མུ་མཐུད་དེ་རྗེ་བཙུན་མི་ལ་རས་པའི་རྣམ་ཐར་པོ་ཁོ་རང་དེ་ནས་མགོ་ན་ཚེ་རི་ཀ་མཛད་རྣམ་ཚང་མ་ཁྱེར་ནང་སྐུ་བལྟམས་པ་ན་བཏང་སྐན་ཅིག། དེ་ནས་དགོངས་པ་མྱང་ལ་འདས་པའི་སྐབས་ཚག་པའི་ཁྱེར་ནང་དེ་ནས་རྣམ་ཐར་པོ་པོ་ཚོ་ཆུང་ཆུང་ནི་ན་དེ་ནས་སྒོ་སེ་ཡི་གེ་སྤྱན་ལམ་སྙན་ལམ་མ་ཕུལ་ན། དེའོ་དེ་ནས་དད་པ་ནང་མོས་གུས་ཡོད་མཁན་ནི་གཟིགས་མཁན་ལྷན་རྒྱས་ལ་ཕན་ཐོགས་ཤེས་ཡིན་ཐིག་འདུག། ངའི་བསམ་པ་འཁོར། ཡིན་ན་ལྟ་བ་ནང་བཞིན། ཡིན་ན་བསམ་པ་ནང་བཞིན། དེ་ནས་དེ་རིང་ན་ཕར་ལ་ང་ད་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་པོ། དེ་ནས་ཁག་དང་པོ་ཁོང་སྐུ་བལྟམས་པའི་དུས་ན་དེ་ནས་ཁོང་ཆུང་ཆུང་གཞོན་ནུའི་དུས་སི་མི་ཚེ་ཁོང་ག་ཟུག་ཞིག་ལུས་ག་ཟུག་ཞིག་ཡོད་པིན། དེ་ཀ་ན་འགོ་བཟུང་སེ་དེ་ནས་མུ་མཐུད་དེ་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་མཇུག་ཚག་ཚག་ཚག་པ་ང་ཏང་ཡི་ཇ་སྤྱན་ལམ་སྙན་ལམ་ཕུལ་ཅེས་སི་ང་བརྩོན་འགྲུས་ཅོ་ཅེས་ཡིན། དེ་རིང་ཁག་དང་པོ་ཁུ་རེ་ཡི་ཇ་སྐུ་མདུན་ལ་མཇལ་ལེན། རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པ་དེ་ནས་ང་ཏང་བོད་ལུང་སོའི་ནང་མ་སྐད་གྲགས་ཅན་མ་དེ་ནས་ཁོང་ཙོགས་སི་དེ་ནས་སྒྲུབ་པ་ཉམས་ལེན་མཛད་མཁན་ནང་དེ་ནས་ཁོང་ཙོགས་སི་སྙིང་རུས་ཅན་ནང་ཁོང་ཙོགས་སི་དེ་ནས་བླ་མའི་བཀའ་ནང་བཞིན་བླ་མའི་གསུང་ནང་བཞིན་དེ་ནས་བསྟན་པའི་བླ་མའི་ཞལ་ན་ཅི་གསུང་ཐོས། དེ་ལ་ཐོས་པ་དེ་ཀ་བསམ་པ་དེ་ཐིག་ན་སྒོམ་པ་མཛད་དེ། དེ་ནས་མཉམ་པོ་མཉམ་པོ་ཁ་ཐུག་ཁ་ཐུག་ག་ཁྱེར་ནང་ཉམས་ལེན་མཛད་མཁན་ནི་དེ་ནས་རྣལ་འབྱོར་པ་ཅིག་ཅིག་རྗེ་བཙུན་མི་ལ་རས་པ་བཞུགས་སེ་ནོག་མ་སྐད་གྲགས། ང་ཏང་ཞུ་ཅེས་ཤིག་ཡོང་འདུག་ག་ལེ། དེ་ནས་ཆོས་ཟེར་མཁན་པོ་ཁྱེར་ན་ཁ་ཐུག་ཁ་ཐུག་ག་ཅོ་དགོས་སོ་ནོག། ཆོས་ཟེར་མཁན་པོ་དེ་རིང་ཅོ་ཡིན་ཐོ་རས་ཅོ་ཡིན་ནང་ལ་ཅོ་ཡིན། དེ་རིང་ཉན་ཡིན་ཐོ་རས་སང་ཉན་ཡིན་ནང་ལ་ཀི་ཏབ་སིལ་ཡིན་རྗེས་ལའང་སིལ་ཡིན་དགུ་ལའང་སིལ་ཡིན། ང་ཏང་ཆོས་ཁྱེར་ནང་སིལ་ཡིན་ཉན་ཡིན་ཆ་ཅེས་མིན་ནི་ཐོས་པ་མ་ཁག་ཅན་ཡིན་ཀྱག། དེ་ན་མཉམ་པོ་མཉམ་པོ་ཁྱེར་ན་དེ་ཀ་བསམ་པ་སལ་ཅེས་པོ་མ་ཁག་ཅན་ཡིན་ཀྱག། དེ་ནི་དེ་ཡ་སང་ཁག་ཅན་དེ་ནི་སྒོམ་པ་ཅོ་ཅེས་ལག་ལེན་ནི་ཡ་ཁྱོང་ཅེས་པོ་ཁྱེར་ན་མ་ཁག་ཅན་ཡིན་ཀྱག། ད་དེ་དཔེ་ཁྱེར་ན་ང་ཏང་བྱིས་པ་ཚང་ཤོག་མཁན་ཙོགས་ཡོང་དགོས་ས་ནོག་མོལ་ལ་མཛད་འདུག་ག་ལེ། བྱིས་པ་ཚང་ཤོག་མཁན་ཅི་ཞུ་བ་ནོག་ཟེར་ན་ང་ཏང་བྱིས་པ་འོ་ནི་དེ་འདྲའི་ཚང་ཤོག་ཅ་ཚང་ཤོག་ན་གོ་མ་ཚང་ཤོག་སེ་ང་ཏི་ན་བིན་ཀུང་ཅིག་ཡིན་འགྲོ། ང་ཏང་ཆུན་པའི་གསེབ་ན་ཅི་གཏོང་ཞིག་ཡིན་འགྲོ། ཡ་ལྕང་མའི་ཀ་ཡིན་འགྲོ། ག་རུ་ཁོང་ཚང་ཅོ་ཅེས་ཡིན་ནང་དེ་ནས་ཁོ་ཐག་རིང་ན་ཤིང་བུ་རེ། དེ་ནས་བལ་དུད་རེ། དེ་ནས་བྱ་གཤོག་རེ། ཡ་དེ་ཟུག་ཐོབ་མཁན་ནི་རིགས་ཁྱོང་ང་ནོག་ག་ལེ་ཁུ་རེ། ཁུ་རེ་ཁྱོང་སེ་ནང་དེ་ནས་ཚང་པོ་ག་ཀ་ཅོ་ཅན་དེ་ནས་ཀ་ཅབ་ཨ་ན་ཁུ་རེ་ཁྱོང་འདི་ཀ་ཅབ་བཏང་ང་ནོག། ཡང་ཤིང་བུ་ཁུ་རེ་ཁྱོང་དེ་ནས་ཀ་ཅབ་བཏང་ང་ནོག། ཡང་བྱ་གཤོག་ཅིག་ཙོགས་ཤིག་ཁུ་རེ་ཁྱོང་དེ་ནས་ཀ་ཅབ་བཏང་ང་ནོག་ག་ལེ། དང་པ་ཁྱོང་ཡིན་མཉམ་པོ་མཉམ་པོ་ཁྱེར་ནང་ཚང་སྤང་ཁྱེར་ན་འགྲུབ་ཡིན་འགྲུབ་ཡིན་ཡོང་ང་ནོག་ག་ལེ། ང་ཏང་མི་ཡིན་ན། དེ་ནས་ནང་ཅིག་རྩིག་ཅན་ཟེར་ན་གོ་མ་ཁྱེར་ན་པག་བུ་ནན་ཅ། དེ་སྟིང་ན་ཁྱེར་ན་པེ་མ་སྐྱ་ཅ། དེ་སྟིང་ན་ཁྱེར་ན་བ་ཇི་རི་སྐྱ་ཅ། ད་དེ་སྟིང་ན་ཁྱེར་ན་གོ་མ་སྤུང་ང་ནོག་ག་ལེ། མེ་ཊི་རི་ཡལ། ང་ཏང་རྫས་པོ། དེ་ནས་ཞག་ཤིག་ཞག་ན་དེ་ནས་ང་ཏང་རྩིག་མཛད་ནོག། དེ་ན་ཙོགས་ལ་ཁེ་ན་ཨི་ཆོས་པོའང་ཨི་ཅི་པའང་ནས་ཚང་ཆོག་མཁན་ཙོགས་ཤིག་ཡོང་ནོག་ཟེར་ན། ང་ཏང་ཆོས་པོ་ཁེ་ན་ཐོས་པ་མཛད་དེ་ཁེ་ན་ཆོས་ཤིག་ཧ་གོ་ན་དེ་ཀ་བསམ་པ་ས་ལེ་གི་དུ་ཨིན་ན་མེན་ན་ཏན་ཏན་ཉང་ཟེར་སྟིང་ན་དུ་ཨིན་མཁན་པོ་ཧ་གོ་ན་དེ་ནས་མཉམ་པོ་མཉམ་པོ་ཁེ་ན་ཨེ་བོ་ཉམས་ལེན་ནས་ཡ་ཁྱོང་དགོས་ཤེས། འོ་དེ་བོ་ལ་ཁེ་ན་ཅི་པ་ཚང་ཤོ་ཙོགས་དགོས་ས་ནོག་མོལ་ལ་མཛད་འདུག་པ། བླ་མ་སྐྱེས་བུ་དམ་པ་མང་པོས། སྐྱོད་པ་རྗེ་བཙུན་མི་ལ་རས་པའི་བདེན་པའི་དེ་ནས་ཆོས་ཁོང་ངི་བླ་མ་ལོ་ཙཱ་མར་པ། དེ་ནས་ཁོང་ངི་ཀ་གསུང་མཁན་པོ་གང་མ་ཐོས་པ་མཛད་དེ་སྟིང་ན་དེ་ཀ་བསམ་པ་ས་ལེ། དེ་ནས་ཅི་པ་ཚང་ཤོ་ཙོགས་ལ་མཉམ་པོ་མཉམ་པོ་ཁེ་ན་དེ་ནས་ཉམས་ལེན་མཛད་དེ་སྒོམ་རྒྱབ་ཉམས་ལེན་མཛད་དེ། མཛད་མཁན་ནི་དེ་ནས་ཁོང་ཁེ་ན་རྣལ་འབྱོར་གྱི་དབང་ཕྱུག་ཆེན་པོ་ཡིན་ཀྱག། སྐྱོད་པ་ང་ཏང་ཚང་མ་ཁོང་ངི་མཛད་པ་འཕྲིན་ལས་ནང་ཁོང་ངི་སྐུ་ཚེ་ནང་ཁོང་མཛད་རྣམ་ཚང་མའི་ཀ་ན་དེ་ནས་བསམ་གྱིས་མི་ཁྱབ་པའི་ང་ཏང་ཁེ་ན་སློབ་སྦྱོང་མ་མང་པོ་ཐོབ་ཅེས། ང་ཏི་ན་སེམས་ཤུགས་ཤུགས་ཅེས། དེ་ནས་ང་ཏང་ཚང་མའི་ནང་ཁེ་ན་དེ་ནས་མ་རིག་པ་ཚང་མ་སེལ་ཅེས། དེ་ནས་ང་ཏང་ཚང་མ་ཤེས་རབ་འཕེལ་ཅེས་ནང་དེ་ཟུག་གི་དེ་ནས་ང་ཏང་མ་བསླབ་བྱ་བཟང་པོ་ཡོད་དེ་ནོག། སྐྱོད་པ་ད་དེ་རིང་ངེ་ཅག་ནང་སྤྱན་ལམ་སྙན་ལམ་མ་དེ་ནས་ཁག་དང་པོ་ཁུ་རེ་མཇལ་ལེན་གཟིགས་ས་མཛད་དང་ཁག་དང་པོ་ཇུ་ལེ། རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པ། བོད་ནུབ་ཕྱོགས། དེ་ནས་གུང་ཐང་ས་ཕྱོགས་སི་ཡུལ་སྐྱ་ང་ཚ་ཞུ་མཁན་ནི་ཡུལ་གྱི་ཡ། དེ་ནས་ཁོང་སྐུ་བལྟམས་ཀྱག། ཁོང་ངི་ཡབ་བི་མཚན་ལ་མི་ལ་ཤེས་རབ་རྒྱལ་མཚན་དང་། ཁོང་ངི་ཡུམ་མི་མཚན་ལ་མྱང་ཚ་དཀར་རྒྱན་ཞུ་ཡ་ཀྱག། ཡང་ཁོང་ཕ་མ་འབྱོར་ལྡན་ཅན་གྱི་པང་ང་སྐུ་བལྟམས་ཀྱག། ཁོང་ངི་ཡབ་མི་ལ་ཤེས་རབ་རྒྱལ་མཚན་གུང་ཐང་ངི་མ་ཚོང་པ་ཆེན་མོ་མ་ཕྱུག་པོ། དེ་ནས་རྟ་དྲེལ་གཡག་ཁྲིད་དེ་དེ་ནས་མ་ཚོང་ང་ཅན་མཛད་དེ་ཀྱག། ཡང་མ་ཕྱུག་པོ་ཀྱག། ཁོང་ངི་གཟིམ་ཁང་དེ་ནས་སྐྱ་ང་ཚ་ཡུལ་ལི་ན་མ་ཆེན་མོ་ནང་མཁར་ཙོགས་སི་གཟིམ་ཁང་། ས་གཞི་རྡོ་སྐྱ་ཆེན་མོ། ནོར་ལོངས་སྤྱོད་ཕུན་སུམ་ཚོགས་པ། ཡང་ནང་ངི་ཞབས་ཕྱི་ཞུ་མཁན་དེ་ནས་མ་ཞབས་གྲལ་མང་པོ། ཕི་ལོག་གི་ཞིང་ནང་དེ་ཚང་མའི་ཀ་ལས་ཅོ་མཁན་ཡང་མ་ཞབས་གྲལ་མང་པོ། དེ་ནས་ཁོང་རང་བཞིན་ནི་མི་ཡ་རབས་དང་། དེ་ནས་སྙིང་རྗེ་ཅན་ནང་། དེ་ནས་མི་ཚང་མ་ལ་ཁེ་ན་མ་ཧྲན་ཏེ། དེ་ནས་ཉམ་ཆུང་ངལ་བ་ཅན་འུ་ཐུག་ཚང་མ་ཁེ་ན་རོགས་རམ་ད་ཅོ་མཁན་ནི། དེ་ནས་མིག་བཞུགས་སེད་པ། དེ་ནས་ཡུལ་མི་ཚང་མ་ཁོང་ང་མ་བརྩི་བ་ནང་བརྩེ་གདུང་ནང་བཀུར་སྟི་ཅོ་ཡ་ཀྱག། དེ་ནས་ཁོང་ཁེ་ན་དེ་ནས་ང་ཏང་གུང་ཐང་ངི་ནང་ཁེ་ན་མ་སྐད་གྲགས་ཅན་བཞུགས་སེད་ཀྱག། དུས་དེ་སན་འཇམ་མི་དུས་ལ་ཞག་བཟང་པོ་སྐར་མ་བཟང་པོ་ཨ། དེ་ནས་ཡུམ་མྱང་ཚ་དཀར་རྒྱན་ལ་ཞག་ཞིག་བུ་ཞིག་བལྟམས། ཡང་ཨི་སྐད་ཆ་བཟང་པོ་ཨི་གནས་ཚུལ་བཟང་པོ་ཡབ་མི་ལ་ཤེས་རབ་རྒྱལ་མཚན་ནི་སྙན་ལ་ཐོས་པ་ཁོང་ཁེ་ན་མ་ཐད་པོ་སྐྱོད། ཡང་ཁོང་ངི་བུ་དེའི་མིང་ལ་དེ་ནས་ཐོས་པ་དགའ་བཏགས་ཟ། ཐོས་པ་ཟེར་ན་ཚོར་མ་ཐག་ཚོར་ཆས། དགའ་བ་ཞུ་ན་སྐྱིད་པ་ནང་དགའ་བ་ཡོང་ཆས་ཐོས་པ་དགའ་བཏགས་ཟ། ཡང་ལོ་གཉིས་གསུམ་གྱི་སྟིང་ན་དེ་ནས་ཁོང་སྲིང་མོ་ཅིག་ཅི་ཡང་འབྱོར། དེ་ནས་ཁོང་སྲིང་མོའི་མཚན་ལ་པེ་ཏ་ཞུས། ཡང་ཆུང་ཆུང་གི་དུས་ལ་དེ་ནས་ཁོང་ནང་ཁོང་གི་སྲིང་མོ་པེ་ཏ་མ་དགའ་མོ་ནང་མཉམ་པོ་མ་སྐྱིད་པོ་ནང་མཉམ་པོ་དེ་ནས་ཕ་མ་འབྱོར་ལྡན་ཅན་གྱི་པང་དགའ་དགའ་སྐྱིད་སྐྱིད་ད་དེ་ནས་མ་སྐྱིད་པ་སྐྱིད་པོ་ཅན་ནས་ཁེ་ན་དེ་ནས་ཆུང་དུས་སི་ཁོང་གི་དུས་ཤིག་ཡོད་པིན། ཨིན་ནའང་འདུ་བྱ་ཐམས་ཅད་མི་རྟག་པ་ཞུ་མཁན་ཙོགས། ཡང་ང་ཏང་ཞུ་ཆ་ཡོང་བ་མི་འདུག་བ། མི་ཚེ་རིང་མོ་ཡང་སྐྱིད་གསུམ་སྡུག་གསུམ་ཞུ་ཆས། ཡང་སྡུག་པོ་མི་ཡ་ཟེར་པ་ཤི་ང་ཞུ་བ་ཙོགས་ལ། དེ་ནས་ཡབ་ཤེས་རབ་མི་ལ་རྒྱལ་མཚན་ལ་སྙིང་སྡུག་རྣམས་གུང་ཐང་ན་བཞུགས་སེ་ཡོད་མཁན་ནི་ཨམ་ཆི་མཁས་པ་མཁས་པ་ཚང་མ་ཞུས་སེ་ཁྱོངས། ཨིན་ནའང་སྐུ་གཟུགས་མ་འདངས། ཡང་གུང་ཐང་ན་ཡོད་མཁན་ནི་སྔགས་པ་དབོན་པོ་མཁས་པ་མཁས་པ་ཚང་མ་ཁྱོངས་སེ་རིམ་གྲོ་མཛད། ཀ་སྐུ་རིམ་མཛད། ཅི་མཛད་ཡང་དེ་ནས་ཡབ་ཤེས་རབ་མི་ལ་རྒྱལ་མཚན་ནི་དེ་ནས་སྐུ་གཟུགས་མ་འདངས། སྨར་ཆད་དང་རིམ་གྲོ་རྒྱས་པ་ཅི་ཉན་གང་ཉན་མཛད་དེ་སྟིང་ནང་དེ་ནས་ཡབ་མི་ལ་ཤེས་རབ་རྒྱལ་མཚན་ནི་སྙིང་སྡུག་རྒྱལ་ལ་མ་སྐྱོད། ཡང་ཁོང་གི་ཐུགས་ལ་ད་ང་ཤི་ཆ་སི་དུས་ལ་སླེབས་སེ་ནོག། ང་མང་པོ་འཚོ་ཆ་མི་འདུག། དེ་ཕི་ཡ་ཁོང་གི་ཞལ་ཏ་གསུང་བ་མཛད། ཨ་ཁུ་དང་ཨ་ནེ་གཉིས་ཀ་བོད་དེ་ཁྱོང་མོལ་ལེ། དེ་ནས་ཨ་ཁུ་དང་ཨ་ནེ་བོད་དེ་ཁྱོང་བ་མཛད། ཡང་ཁོང་རང་གི་ཐུགས་བསམ་ནང་དེ་ནས་ རང་ངི་ཁ་ཆེམས་ཚང་མ་དེ་ནེ་ཤུ་ཡི་ཀ་བྲིས་སེ་ཕབ་བ་མཛད། ཡང་བཀའ་རྒྱའི་ཚུལ་ལ་དེ་ནེ་ཨ་ཁུ་ནང་ཨ་ནེ་ཡ་ཨི་ཟུག་གསུང་བ་མཛད། ངའི་ཆུང་མ་ཡང་ན་ངའི་མནའ་མ་ཉང་ཚ་དཀར་རྒྱན་ཐུགས་གཤིས་དྲང་པོ་ནང་དེ་ནེ་ཁོང་མ་རྒྱལ་ལ་བཞུགས་སེ་ནོག་པ། ཨིན་ནང་ཁོང་ང་ཁེ་ནང་ངའི་ཨི་ཚོང་ནང་ནོར་ལོངས་སྤྱོད་ཡང་ཞིང་ཁང་པ་ཚང་མ་འཛིན་སྐྱོང་ཅོ་ཅེས་ནང་དེ་ནེ་ལྟ་རྟོག་ཅོ་ཅེས་ལ་མ་འོ་བརྒྱལ་ཅན་སྐྱོད་ཅ་ནོག། ཅུ་ཡང་ཉན་ཆ་མེད་ནོག། དེ་ཕི་ཡ་ང་ཨི་ཁ་ཆེམས་པོ་ཨི་ཀ་བྲིས་སེ་ཤེ་ཉེ་རང་ལྟ་དེ་ཆེད། ཨ་ཁུ་ནང་ཨ་ནེ་གཉིས་ཀ་ཐུགས་རྗེ་ཆེ། ང་ལག་གཉིས་ཐལ་མོ་སྦྱར་རེ་ཞུ་བ་ཕུལ་ལེད། ནམ་ཚག་པ་དེ་ནེ་ཨི་ངའི་བུ་ཐོས་པ་དགའ་ལོ་18མི་ཆ། དེ་ཚག་པ་ཨ་ཁུ་ཉེ་རང་ནང་ཨ་ནེ་ཉེ་རང་ཨིས་དེ་ནེ་ངའི་ཞིང་ཁང་པ་ནོར་ལོངས་སྤྱོད་ཚོང་དུད་འགྲོ་སྒོ་ཕྱུགས་ཅི་ཚང་མ་དེ་ནེ་ལྟ་རྟོག་མཛད། དེ་ནེ་ངའི་ཆུང་མ་ཉང་ཚ་དཀར་རྒྱན་དང་བུ་ཐོས་པ་དགའ་ཡང་བུ་མོ་པེ་ཏ། དེ་ནེ་ཁོང་སྲ་སྐྱོང་ཅོ་ཅེས་སི་ན་དེ་ནེ་རོགས་མཛད་རམ་མདའ་མཛད། ངའི་ཕྲུ་གུ་གཉིས་ཀ་རང་ངི་ཕྲུ་གུ་ཙོགས་ལ་དེ་ནེ་སྐྱང་ང་མཛད། ཁ་ཏ་ལམ་སྟོན་སལ་ཐུགས་རྗེ་ཆེ་ཞུས་སེ། དེ་ནེ་སྙན་དྲུང་ངང་ཁག་ཅན་ཁག་ཅན་མང་པོ་བོ་ད་ཁྱོངས་སེ་ཁོང་མདུན་ལ་ཨི་ཚང་མ་དེ་ནེ་ལྟ་ད་མཛད་དེ། དེ་ནེ་ཁོང་གྲོངས། ཡང་ཡུམ་ཉང་ཚ་དཀར་རྒྱན་དང་ཐོས་པ་དགའ་དང་པེ་ཏ་མ་ཚད་པའི་སྙན་དྲུང་ཚང་མ་མ་མྱ་ངན་ནི་ནང་སྐྱོད། རྒྱབ་པའི་རི་རྡིབ་མདུན་ནི་འཁར་བ་ཆག་ཟེར་བ་ཙོགས་སི་སྡུག་བསྔལ་བྱུང་། ཨིན་ནང་ཨ་ཁུ་ནང་ཨ་ནེའང་ངུ་རྫུན་རེ་སལ། ཨིན་ནང་སེམས་སི་ནང་འོ་ན་འོ་ད་དེ་རིང་ནམ་མ་འགྲུབ་ཀ་ནེ་ལས་འགྲུབ། ཁོའི་ནོར་ལོངས་སྤྱོད་རྒྱུ་ནོར་ཅི་ཚང་མ་ང་ཞའི་ལག་ག་སླེབས་ཆ་སོང་བསམ་སེ་དེ་ནེ་སེམས་ན་དེ་ནེ་ཁོང་ཐད་པོ་ནང་དགའ་མོ་ཡོད་ནང་མི་ནང་བར་ལ་དེ་ནེ་སྙན་དྲུང་ངུ་ནང་བར་ལ། བྲང་རྡུང་ཆང་རྡུང་བསྟན། ངུས་ནི་མཆི་མ་ཁ་ཁར་གུར་གུར་ན་ཡོང་མཁན་ཅོས་ནི། དེ་ནེ་མི་ཆོས་སི་ལས་ཅོས། རང་བཞིན་ནི་ཨ་ཁུ་ནང་ཨ་ནེ། དེ་ནེ་ཆོས་འཇིག་རྟེན་མ་བསམ་མཁན་ལས་རྒྱུ་འབྲས་མ་བསམ་མཁན་སེམས་པ་གྱོང་པོ་ནང་དེ་ནེ་མ་ནབ་ཤན་བཞུགས་སེ་ཀྱག་ཞུ་རུག་ལེ། ཡ་ལེ་དེ་ནེ་ད་མི་ན་ནང་མཉམ་པོ་རྗེ་བཙུན་མི་ལ་རས་པའི་རྣམ་ཐར་ཁག་དང་པོ་ཨི་ཀ་ང་ཏང་བོར་ཏེན། ཁག་གཉིས་པ་ཁུ་རེ་མགྱོགས་པ་མཇལ་ཡིན། ཉེ་ཞ་ཚང་མ་རྣམ་ཐར་རི་ཨི་ཁག་པོ་དེ་ནེ་དོན་དག་ཅན་ཡང་བདེ་མོ་སད་ན་ལའིཀ་མཛད། སབ་སི་ཀ་རའིབ་མཛད། ཤེར་མཛད། ཡང་ཀོ་མེན་རེ་རྒྱལ་ལ་རེ་བྲིས་མཛད། ཐུགས་རྗེ་ཆེ། ཚང་མ་ལ།